हेलो भाई नमस्कार जय जगन्नाथ। आज हूँ दीपावली आम रेडी हो गलुनी समस्ते दीपावली सेलिब्रेशन करने। मुझे पूरा रेडी हो गले। आज आम गाँव को आसीचु दीपावली सेलिब्रेशन करने। तो केमती आम कौन सेलिब्रेशन करूँ देखा ब्लॉग तो देखापी लास्ट पर्यटन ब्लॉग टी देखा। सजा के तूने कर दिए उनको पूरे। वादा है वादा चाहेंगे तुमको जीवन से ज्यादा है वादा वादा। कोरे कोरे सपने मेरे बरसों से थे कितने अधूरे। वादा है वादा चाहेंगे तुमको जीवन से ज्यादा है वादा वादा। कोरे कोरे सपने मेरे बरसों से थे कितने अधूरे। धीरे धीरे रंग सजा के तूने कर दिए उनको पूरे। ये होचंती मोर दीदी जन झियारी मैंने एमती गोटे दुकान रू छोट छोट नेकलेस दुटा क्यूट क्यूट नेकलेस दुटा मुझे देखी तो मतलब सुंदर लगे। मोर तो कि झील ना तो दुटा एमती नहीं आसती दिज को आखिरी रखी नहीं आसती बोले आज दीपावली रेटी लगेदवा। लंच केमती ता दीदी मन हैरान करुच्ची रेकर्ड हो गला हैरान कर ये मिलता भिड़ दौर हाँ हाँ ना भिड़ी भिड़ी कि नौजी ना कि भिड़ी भिड़ी से नौजी से जहाँ करुच्ची गोटे कौन गोटे पैकेट बैग आनी दीदी की दौर मत खोलिक दे मुझे खाई से मत खोली दे बोली ना तुमर ये बरा छणा हो घुगुनी बसी काकरा हो गला आ चलती किसी कहतु केमती लगे काकेरा बरा काकेरा ए प्लस बरा बी क्लास बी ना ए प्लस से देसी बरा हाँ तो रेट माने ये दियंतु पची बसी बरा हाँ से दियंतु रेट ये दियंतु कौन कहले वीडियो दिखाई तो
ତେଲ କମ ଅଛି ବିରି ଅଧିକା ଅଛି ଲୁଣ ଲଙ୍କା ଠିକ ଅଛି ରିଭ୍ୟୁ ଦେବାକୁ ଲୋକ ଡାକିଲେ ରିଭ୍ୟୁ ଦିଅନ୍ତୁ 5 ଷ୍ଟାର 4 ଷ୍ଟାର 3 ଷ୍ଟାର 2 ଷ୍ଟାର ସେଇଟା ବରା ଆଉ କାକେରା 2 ଷ୍ଟାର କୋଉଟା ରାଶି କାକରାଟା ଛାଡ଼ ରାଶି କାକେରାଟା ଛାଡ଼ ଛାଡ଼ି ଦିଅ ଭଲ ଭଲ ହେଇଛି ଭଲ, ହଁ। ଭଲଟା ଛାଡ଼ କାମ ନା ଛାଡ଼ିରେ ଛାଡ଼ି ସେଇଟା 5 ଷ୍ଟାର ଦୁଇ ଜଣ ମିଶି 5 ଷ୍ଟାର ନିଜ ମିଶିକି ମାନେ ଅଢେଇ ନାଇଁ ନାଇଁ ବରାଟା ମାନେ କେତେ ଦେବେ କହୁନାହାନ୍ତି ବରାଟା ଭଲ ହେଇଛି ପୁରା ଦେଶୀ ବରା କହିଲି ହଉ। ଆଉ କାକେରାଟା କାକେରା ତ ସମସ୍ତେ କରୁଛନ୍ତି ଆଉ ସେ ଚାଲୁ କାକେରା ଆଉ ରାଶି କାକେରା ଭଲ ହେଇଛି ଦେଶୀ କାକେରା ଭଲ ଆଉ ସେ ଛେନା କାକେରାଟା ହେଇତାନି କି ହେଇନି ଛେନା ପୋଡ଼ ଭଲ ହେଇଛି ଛେନା ପୋଡ଼ଟା ଭଲ ଲାଗୁଛି ଏଇଟା ଆମେ କରିନୁ କ୍ରେଡିଟଟା ଲେମ୍ବୁ ପାଣି କେମିତି ଲାଗିଲା ଲେମ୍ବୁ ପାଣିଟା କେମିତି ଲାଗିଲା ଲେମ୍ବୁ ପାଣି କଥା କାହିଁକି କହୁଛ ଯେତେ ଖାଇଲେ ମୋତେ ସେ ଜିନ ହେଇଯିବ ସାଙ୍ଗେ ସାଙ୍ଗେ ଲେମ୍ବୁଟା ଏମିତି ଚିପୁଡା ହେଇଛି ପୁରା ପୁଅ ପ୍ଲିଜ୍ ଆମକୁ ନମସ୍କାର କରିଦିଅ ହାପି ଆଉ କିଛି କହିବେ ହଁ ହାପି ଦିୱାଲି ଆଉ ସେମ୍ ଟୁ ଯାହା ହଉ ଆମେ କହିନୁ ଆପଣ କହିଦେଲେ ହାପି ଦିୱାଲି ଆଉ ଆଜି ଗୋଟେ ଫଟୋ ଠିଆ ଭିଡ଼ିଓଟା ଅଫ୍ କରିକି ଫଟୋଟା ଉଠେଇ ଦିଅ ସେ ଭିତରେ ହେଇଯିବ ଏମିତି ବି ହଉଛି କି ମୁଁ ଆଜି ଯାଇକି ନାଇଁ ନା ଫୋକସ୍ ଲଞ୍ଚ ଆମର କୋଉଠି ଗୋଟେ ତାଲାଟେ ଧରିକି ଦୌଡ଼ିକି ଆସିଲାଣି ଦେଖ କ'ଣ କରୁଛି ନା ବାବା ରାଗ ହେବେ ତାର ଆଉ ଆଜି ଗୋଟେ ଯୁଦ୍ଧ ହବ ଭାଙ୍ଗିଯିବ ଯୋଉଟା ଟିକେ ଲଗା ହାଇ କଥା ହାଇ ସେଠି ଟାଟା ସିଲୁ ବାବୁ ଆମର ବାଣ କିଣିକି ଆଣିଲେଣି କେତେକ ଦୋକାନରୁ ଏଇଠି ଭଲ ଏପଟକୁ ନେଲା ଏଇଠି ଆକୁ ଡାକିଲା ବ୍ରାଉନ୍ ସ୍ପିନରଟା ଭଲ କୁମ୍ପି ଭିତରେ ଅଛି ପୁରା ଚାଲ କେତେ ସବୁ ଯାକ ନେଇକି ଯିବା 5 ଟା ତା ଭିତରେ ଥାଉ ଭିତରେ ଏଇଠି କୁମ୍ପି ଅଛି ଲଞ୍ଚ ସେଇଠି ତା ଜେଜେଙ୍କୁ ନେଇକି ବାଣ ଦେଖଉଛି ବହୁତ ଦୁଷ୍ଟ ହଉଛି ଦେଖନ୍ତୁ ଏଠି ଭାଇ ଭଉଣୀ ତଳେ ଗଡ଼ିଲାଣି ଆସିକି କ'ଣ କରିବେ ପିଲାକୁ ଜାଣିପାରୁନି ଏଇଠି ଏଟା କଲର ନଲା ଟିକେ ଉପରେ ଖଣ୍ଡିଆ କରିଦିଅ ଆରାମସେ ଲାଗିଯିବ ଗୋଟେ ଚିରି ଦେଇଥିଲେ ଡିଏସିଲ୍ ମାରିଲେ କଣ ହବ ସେମାନେ ତାକୁ ଚିରା ହେଇନି ନା ଧର କରୁନ କେତେ କହୁଛ ଗୋଟେ ଲଗେଇବା ଦିଟା କାଟେ ଟାଇମ୍ ଏଇ
ଏଇଟା ଏପଟୁ ଲାଗିବ ଏମିତି ଲାଗିବ ଓଲଟା ତମ ଠିଆ ହେଇ ତାକୁ କରୁ ଗ୍ୟାସ୍ ଧରମ ଧର କିଛି ନାହିଁ ମୋମୋଟା ଛିଟ ଅଛି ଧର ମୋମୋ ନାହିଁ ନାଇଁ ଭାଇ ଏ ପୁରା ପତଲା ଏପଟଟା କି ଧର ପତଳାଟା ଉପରୁ ଯିବ କ୍ୟାମେରା ଧରି ଭାଉଜ ଆସୁନ ଏଇଟା ଧର ତମେ କରିପାରିବି ତମେ ଧର ଯୋଉଟା ବେଶୀ ये मान అది నేరలోను మూడ సైడ్కి రొక్కో నల్ల భాయి వాला बुसकी आगो लागी माने निया दरकार दउ नो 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 की भाषा कहू रे भाई गाड़ी रे क्या सुजी तक देखा जाओ ना हरला भाई कौनेरा पड़ जो अरे ये पड़ निकलो भाई छाड़ दियो हे भगवान अरे पड़ गया हां पड़ ए कपड़ा काढ नथान कपड़ काढाबे कपड़ काढाबे बरा कोन एते कॉस्टली डाइलो ए दे खाके उठा भाई लगे अरे अरे की गाड़ी लगा पिकॉक का सीट में नहीं दियो କାଲି ପଡ଼ିଯିବ ବୁଢ଼ୀ ଧରୁନ ମୁଁ ଧରିବି ନଦେଲେ କ'ଣ ଠିକ୍ ରେ ନଦେଲେ ସିଏ ଇଏ ଗଲା ମାନେ ଲାଗିଯିବ ପୋଡ଼ିଯିବ ଲାଗିଯିବ ନାଇଁ ମୁଁ ତମେ ଧରିଦେବି ତମେ ଭିଡ଼ିଓ କର ମୁଁ ଧରୁଛି ନା ଏପଟକୁ ଏପଟକୁ କନ ଇଆଡ଼େ ଅନ ଦୁଇ ଜଣ ଯାକ ନା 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 ଦୁଇ ଜଣ ଯାକ ଅନ ଆଟେ ଟାଇମ୍ ଦୁଇ ଜଣ ଯାକ ଆଟେ ଟାଇମ୍ ଆହୁରି ହେଇନି ଫିଲଅପ୍ ହେଇନି ଜଳୁ ଏବେ ଛାଡ଼ି ଦେଉ ସେ ପୋଡ଼ି ତଳ ପଡ଼ିଯିବ ଫିଲଅପ୍ ହେଇନି ଆହୁରି ଧୀରେ ଧୀରେ ଯିବ ଟେକିଲା କ'ଣ ସେ ତଳ ପଡ଼ିଯିବ ଟେକି ମଣ୍ଟି ଉପରୁ ଠେଲା କରେ ଆରେ ଉପରୁ ଟେକିକି ଉପରୁ ଗଲେ ନାଇଁ ପଡ଼ିବନି ଆଉ ପଡ଼ିବନି ଯିବ ଯିବ ପଡ଼ିବ ବୋଲି ଚାଲିବ ଏଇଟା ବହୁତ ବାଟ ଯିବ ଠିକ୍ ଲାଗେ ନା ନା ଆଉ ନଡ଼ିଆ ଗଛ କୋଉଠି ଅଛି ଆଉ ଆଉ ଲାଗିବନି ସେଟା ସେ ଜଳିବନି ଯାହା ସେଇ ତଳେ ଲାଗିଥିବ ନା ସେ ଉପରେ ଲାଗିବନି ଉପରେ ଗ୍ୟାସ୍ କଣ୍ଟ୍ରୋଲ କରିବ
ବୋଉ ବୋଉ ବା ତମେ ଏଇ ବୋଟଲ ଏଇଟାକୁ ଲଗେଇବୁ ହେଲା ଏଇଟା ତଳକୁ ନାଇଁ ଯା ତଳକୁ ତୋ ଦାଣ୍ଡରେ हाँ से कितनी झगड़ा कितनी करती ए आ दिए कितनी ଆଣ ଲଗେଇବ ନା ମତେ ବାଣ ଡର ଲାଗେ ଫୁଟେଇବୁ पे पुआ गान गान पे पेंटा छिड़ी गला खाली तो एमती आम बहुत बाण फुटेलु ए वर्ष कि आम तले से घर फ्रंट रे बहुत बाण फुटेलु तापर कि उपरक नहीं भी पलि आसलु लगेलु मु भी फास्ट टाइम ए वर्ष चक्री बाण आ कुंपी बाण एमती बहुत खतरनाक बाण सब ए वर्ष लगे सी भी यहाँ गोटे बाण यहाँ कौ बाण यहाँ चक्री बाण से लगुच तो आपण मैंने आम ब्लॉग भल लगुच आम चैनल को सब्सक्राइब कर दिंतु लाइक शेयर कमेंट करंतु वेट करंतु नेक्स्ट ब्लॉग को थैंक यू।